မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ လႆႈၵႃႇထႃႇ လႆႈၵႃႇထႃႇလီမႃးထႅင်ႈ ဢဝ်ၵႃႇထႃႇလီမႃးပၼ် ဢဝ်ၵႃႇထႃႇလီမႃးလူႇ မႃးလူႇမႃးတၢၼ်း။ ၵူၼ်းၵေႃႉလႂ်ၶႂ်ႈလၢပ်ႈလီ ၵူၼ်းၵေႃႉလႂ်ၶႂ်ႈမီးလၢပ်ႈ ၵူၼ်းၵေႃႉလႂ်ၶႂ်ႈပွၵ်ႈထီႇ ၶႂ်ႈတိူဝ်ႉထီႇ ဢဝ်ၵႃႇထႃႇဢၼ်ၼႆႉၵႂႃႇလွတ်ႈၶႃႈၼေႃႈ။ တီႈမိူင်းၼႆႉ ပိူၼ်ႈဝႃႈၵႃႇထႃႇၼႆႉ ပေႃးလွတ်ႈယဝ်ႉၼႆ လႆႈတိူဝ်ႉထီႇလႆႈၼမ်ၼႃႇ တိူဝ်ႉထီႇလႆႈငိုၼ်းၼမ်။ ၵႃႇထႃႇပွၵ်ႈထီႇ ၵႃႇထႃႇတိူဝ်ႉထီႇလႆႈငိုၼ်းၼမ်။ ဝႃႈ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ပိုင်ႈၵုင်ႇပေႃႈၵုင်ႇမႄႈ ပိုင်ႈၵုင်ႇၸဝ်ႈၼမ်ႉၸဝ်ႈလိၼ် ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်း ပိုင်ႈၵုင်ႇၸဝ်ႈႁေႃၶမ်း ပိုင်ႈၵုင်ႇၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပိုင်ႈၵုင်ႇၸဝ်ႈၽြႃး ပိုင်ႈၵုင်ႇၸဝ်ႈပႃႈငိုၼ်း ၸဝ်ႈပႃႈၶမ်းတင်းလၢႆၼေႃႈ။ ၶႃႈၸိုဝ်ႈဝႃႈၸၢႆးၼႆႉ ၶႃႈၸိုဝ်ႈဝႃႈၼႆ ဢသၢၵ်ႈၵႃႈၼႆႉၼိုင်ႈ ၵိူတ်ႇဝၼ်းၼႆႉၶႃႈ။ ၶႃႈၶႂ်ႈတိူဝ်ႉထီႇ ၶႂ်ႈပွၵ်ႈထီႇ ၼႂ်းဝၼ်းထီႉ 16 လိူၼ်ၼႆႉ ၼႂ်းဝၼ်းထီႉ 1 လိူၼ်ၼႆႉ ဝႃႈၸိူင်ႉၼႆၶႃႈ။ ၶႅၼ်းႁႂ်ႈ ၶႅၼ်းတေႃႈၸဝ်ႈၶဝ် ပျႃးၼႄ လၢတ်ႈၼႄၶႃႈ မၢၼ်ႇမၢၼ်ႇမႅၼ်ႈမႅၼ်ႈသေၵမ်းၶႃႈ။ ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ပျႃးၼႄ တူဝ်ၼပ်ႉဢၼ်တေဢွၵ်ႇၼၼ်ႉ ပျႃးၼႄ မၢၼ်ႇမၢၼ်ႇမႅၼ်ႈမႅၼ်ႈ ပျႃးၼႄၸႅင်ႈၸႅင်ႈလႅင်းလႅင်းသေၵမ်းၶႃႈ ဝႃႈၼႆၼႃႇ။ ပေႃးဝႃႈၼၼ်ၵေႃႈ ထိုင်ၽႃႉဝၢၼ်ႈၽီယဝ်ႉၼၼ်ႉ ၶဝ်ၵေႃႈလွတ်ႈ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Sādhu, sādhu, sādhu. ယၢၼ်ၵိၼ်ၼမ်ႉဢိၵ်ႇၵမ်း။ Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. လွတ်ႈဢသၢၵ်ႈၸေႉၼႃႇ၊ ဢသၢၵ်ႈၽႂ်ဢသၢၵ်ႈမၼ်းၼၼ်ႉၼႃႇ၊ လွတ်ႈဢသၢၵ်ႈၸေႉ၊ လွတ်ႈဢသၢၵ်ႈၸေႉ လိူဝ်ၵမ်းၼိုင်ႈ လိူဝ်ပႅၼ်ႇၼိုင်ႈၼေႃႈ။ ပေႃးဢသၢၵ်ႈလႆႈ 50 ၵေႃႈလွတ်ႈ 51၊ ပေႃးဢသၢၵ်ႈလႆႈ 40 ၵေႃႈလွတ်ႈ 41၊ ပေႃးဢသၢၵ်ႈလႆႈ 30 ၵေႃႈလွတ်ႈ 31၊ ပေႃးဢသၢၵ်ႈလႆႈ 21 ၵေႃႈလွတ်ႈ 21 ၼႃႇ။ ဢသၢၵ်ႈၵႃႈႁိုဝ် လွတ်ႈပဵင်းဢသၢၵ်ႈၶဝ် ယဝ်ႉၵေႃႈ လိူဝ်ထႅင်ႈပႅၼ်ႇၼိုင်ႈ ယဝ်ႉၵေႃႈၼွၼ်းလႆႈဢႃႉၼႃႇ။ ႁဵတ်းၼၼ်ႁႂ်ႈလွတ်ႈ။ ဝႃႈထႅင်ႈၼႃႇ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. Buddho itipi so bhagavā. Buddho itipi so bhagavāti. Itipi so bhagavā arahaṃ. Itipi so bhagavā sammāsambuddho. Sādhu, sādhu, sādhu. ဝႃႈၸိူင်ႉၼႆၶႃႈၼႃႇ။ ဝႃႈတိၵ်းတိၵ်း ဝႃႈဢသၢၵ်ႈတႄႉ ၽႂ်ၽႂ်မၼ်းမၼ်း ယွၼ်းႁႂ်ႈလၢပ်ႈလီ ယွၼ်းႁႂ်ႈၸူၵ်ႈလီလၢပ်ႈလီ ၵူႈၵေႃႉၵူႈၵူၼ်း၊ ယွၼ်းႁႂ်ႈလၢပ်ႈလီ ၵူႈၵေႃႉၵူႈၸဝ်ႈ၊ ယွၼ်းႁႂ်ႈတိူဝ်ႉထီႇ ယွၼ်းႁႂ်ႈထုၵ်ႇထီႇ လႆႈငိုၼ်းၼမ် ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။